အားလုံးပဲမင်္ဂလာပါရှင် Studio Time Audio Book အစီအစဉ်မှာကြိုဆိုပါတယ်အခုတင်ဆက်ပေးမှာကတော့မာယာများတဲ့ပုံနာမှာဆိုတဲ့ပုံမြင်လေးပဲဖြစ်ပါတယ်ရှင်ဟိုးရှိရှိတုန်းကဘာယာနသီမှာဗျမရမင်းကြီးမင်းပြူစင်ကပေါ့ဘရားလောင်ပုံနာဟာတကြွယ်မျိုးရုံမှာပြေးပြီးတက္ကသိုလ်ပြီးမှပညာတင်တက်မြောက်လို့ဘာယာနသီပြီးမှပဲဒီသာပါမောက်ခဆရာကြီးအဖြစ်ပညာသင်ကြားပေးနေခဲ့တယ်။ဒုအခါမင်းနေပြီးအသီးသီးကမင်းသားလူလင်တွေနဲ့ပုံနာလူလင်တွေဟာဖယားလောင်ထံမှာပညာစည်းပူကြတယ်။ပညာသင်တွေထဲမှာကြီးလက်တော်ရွာကပုံနာလူလင်တဦးလဲပါလာခဲ့တယ်။ကြီးလက်တော်ရွာကပုံနာလူလင်ဟာဘေးရင်သုံးပုံကိုတင်ယူတက်မြောက်ပြီးတဲ့အခါမှာတော့ဘာယာနသီမှာပဲလုပ်ငန်းတည်ထောင်ပြီးအခြေချနေထိုင်ခဲ့တယ်။ဖယားလောင်ထံကိုတော့တပည့်ကောင်းပီတာစွာနဲ့နေစဉ်နေတိုင်းမပြတ်မကွက်သွားရောက်ပြီးအစုံအမာတွေကိုခံယူလေးရှိတယ်။ထိုပုံနာလူလင်မှာကောတိယာဆိုတဲ့ဇနီးမယားတယောက်လည်းရှိခဲ့တယ်။ထိုမိန်းမဟာအကျင့်မကောင်းသီလမရှိရုပ်မှားကောက်ကျစ်သောစိတ်ရှိတဲ့သူတယောက်ပေါ့။ညအချိန်အကျင့်ဖောက်ပြန်ပြီးနေ့အချိန်မှာတော့ဖျားနာခြင်းအောင်ဆောင်ကအိယာထဲမှာခွေးပြီးညှဉ်းညူနေတတ်တယ်။ပုံနာလူလင်ကတော့မယားဖြစ်သူအိယာထဲလဲပြီးဝေဒနာခံစားနေရတာကိုမြင်တော့စိုးရိမ်ပူပန်ပြီးဘာများဖြစ်လို့လဲရှင်မဘလို့ခံစားနေရလို့လဲခံစားနေရတဲ့ဝေဒနာကိုပြောမှဘာဖြစ်တယ်ဆိုတာအမောင်သိမှာပေါ့လို့မိမြန်နေတို့အခါညံများတဲ့ပုံနာမှာကလည်းကျမဝန်းထဲမှာလီတူးလီအောင်ဖြစ်နေလို့တိတ်နေလို့မကောင်းမှုရှင်လို့ပြောတာပေါ့ပုံနာလူလင်ကလည်းဒါဆိုရင်ဘာများစားသုံးကျင်တလဲလီတူးနေတာဆိုတော့ဘာများကြွရမလဲလို့မေးတာပေါ့တို့အခါပုံနာမှာကလည်းအရသာရှိတဲ့ချိုတဲ့စိတ်နဲ့ထမင်းဖြစ်ဖြစ်စံပြုတ်ဖြစ်ဖြစ်စီဦးတော်ဘတ်တွေကိုသာကြွေးပါစားကျင်စမ်းပါပြီလို့ပြောဆိုတယ်ပုံနာလူလေးလဲဇနီးမယားစားလိုတာတွေကိုခခရရနဲ့ရှာဖွေကြွေးမွေးပြီးပြုစုနေလိုက်တာအိမ်ဂျုံတယောက်ပမာလိုမျိုးဖြစ်နေခဲ့တယ်ပုံနာမှာကတော့ပုံနာရှိချင်းတစ်မျိုးမရှိချင်းဆိုတစ်မျိုးပုံနာရှိရင်အိယာထဲမှာခွေးပြီးမာယာများနေတော့တာပေါ့ပုံနာလက်ပြီးဆိုတာနဲ့ကွဲရမှာအပျော်ယောက်ျားတွေနဲ့အမြောင်ထားပြီးပျော်ပါနေတတ်တယ်။တနေ့တော့ပုံနာလူလင်းဟာငါဇနီးတရဲ့ဝေဒနာကမတက်တာပါလား။ငါဆရာထံကိုသွားပြီးအကြံဉာဏ်တောင်းအောင်မှာပဲလို့စဉ်းစားလိုက်တယ်။ပေါ်လာတဲ့အကြံအတိုင်းပဲဆရာစီကိုထွက်သွားတာပေါ့။ဆရာကြီးထံကိုရောက်တော့ဆရာကြီးကဟေးအမောင်ပေါ်မလာတာကြာလှပါပေါ့လို့စကားစားလိုက်တယ်ပုံနာလူလင်ကလည်းဟုတ်ပါဆရာကြီးရဲ့ကျွန်တော်မိမလေနာယောဂါဖြစ်နေလို့အဲ့ဒါတူတက်တာလို့တတညာချင်းချင်းတက်တဲ့အစီအစိမ်တွေကိုလည်းရှာဖွေကျွေးမွေးပြုစုနေရလို့ဆရာစီကိုမရောက်ဖြစ်တာပါလို့ပြောပြတာပေါ့ဆရာကြီးကလည်းအခုကောဘယ်နဲ့နေသေးတုံးလို့မေးတော့ပုံနာလူလင်ကအသားအရည်လဲလှပဆိုပြေးပါတော့လေလေယောဂါကတော့မပြဘူးဖြစ်နေပါတယ်ဆရာကြီးလို့ပြောပြတယ်တပည့်ကဆရာကိုအကျိုးအကြောင်းပြောပြတော့ဆရာကြီးလဲတပည့်ရဲ့စကားအသွာအလာကိုစင်ကျင်ပြီးဒီပုံနာမှာတော့မာယာများပြီးလိမ့်လေလှဲ့ပြားနေတာပဲဖြစ်ရမယ်ကဲကဲငါတပည့်ဘာမှပုံမနေနဲ့တော့မင်းဇနီးမယားအတွက်ဆရာအနာနဲ့စေးတဲအောင်လို့ပြေးလိုက်မယ်တိုက်လိုက်လို့ဆိုပြီးဒီနေ့ကစပြီးမင်းပုံနာမကိုစားကောင်းတောက်ပွဲစီဦးတော်ဘတ်တွေမကြွေးနေတော့နွားကျင်ငယ်မှာအတိအရွယ်ငါးမျိုးကိုထောင်းပြီးကြီးနီကွက်မှာထည့်ပါအဲ့ဒီကြီးနီကွက်အစ်စ်ထဲမှာထည့်ပြီးကြီးနီနဲ့ဆွဲတဲ့အထီထားပါပြီးရင်ကြိုးတစ်ချောင်းဖြစ်ဖြစ်ကျိန်တစ်ချောင်းဖြစ်ဖြစ်ကင်ပြီးပုံနာမကိုရှင်မ
อีเสดีเต็งยองานเน่เต็งเลียวต่อสีเสียบาดีเต้าบ้าลูกเปียวบีเต้าบ้ามาเต้าเคลียนสาเหตุทำไมบูจีเอาไอ้ยากาทับีเลวลูกบ้าไอรีลูกเปียวลูกมาสีมาเต้าเป้ยินเสียงในเมื่อสูงเต็งละกาไก่ทารีจีเน่เต็งตาลูกใหญ่สบิงกูสวยปีเราเน่ปีเต้ามาเช่นเช่นเลวทารูปีกังตาบาลีเมลูมาจ้าไลท้าบ่ปงนาลูเล่นเลยสียาจีเยสกาตายไปสีกูพอบีปงนามากูตายเดปงนามากาเลยดีสีกูปะดูเปียาเลยลูมีรอปงนาจีกาสียาจีปีไลจ้าลูเปียรอปงนามากาโอมาเต้าเจมาวูต้นเปียไลบ้าลูเปียเรปงนาลูเล่นเลยตุสียาเต็มไปเลยตายปงนามาอากังกังเปียลูมาไม่ยาบูสุรอสูบีเจ้าเนี่ยช่วยกันถ้ากันเชื่อมาเนี่ยเต็มเนี่ยสิเบ้มาเต้าเชิญลูกการอ่อทำเองบูจีเอาเล่าท่าเล่าบีรอลูเปลี่ยวสูไล่เด้ปงน้ามาเลยดีเสียจีอาจารย์สูยงงานพักเปลี่ยนอากูตีลูพี่ยามีมาพี่จีรอบูลูสูบีเอรีเชิงกาซาบีปงน้าลูเลี้ยบอเลี้ยเลี้ยเลี้ยจ้าจีมีสิรอเบ้เอเชียมากังปีตาจานเนี่ยวัดยารีเจ็บงาลูกไก่สองยอดเด็กเว้ยคุณเดซ่าไปมาการ์โรจักรลีเย่อังเบย์สุเร่ปงมินลีเว่เพื่อบาร์เลชิฮู้ชิชิรงค่ะเอ็มมาดามาเซนเลสุปีเร่ตัวโอจิตโอชิดเร่ไอริตัวโอจิเย่นับไปมาโรจียาลีตัวชิอาโปไอริจียาลีฮาเซนซาบะเป้เปียวเนซาดีโรโกไซเปียวบีอัตแมววันจองเปียวบีณีถ่ายจาเรอริยวาเยอะนีมาเลชวยวาหยางตันบีลาปาเรซบากินจีเลชีเรอริซบากินจีนามาละปันเบนจีตะเปนเลชีดาบออริละปันเบนจีเยอะอมีซงกวาซงมารอเอ็มมะดันมาจอกเสียกางเนมวยโซจีตะกางฮาละปันเบนเยติดคองเนมาณีถ่ายเนအဲ့ဒီမွေကြီးဟာဘဲတတဝါမျိုးကိုမဆိုးကြီးငယ်မရွေးဖမ်းယူစားတော့လေးရှိတယ်ကွလက်ပံမင်းအနီးကကံပေါင်းရိုးမှလဲကြက်မီသားစုသုံးကောင်ကကျင်းတူပြီးတော့နေထိုင်တာပေါ့တနေ့ကြွက်ဖခင်ကြီးကကြွက်သားငယ်ကိုငါသားဘာပဲလှုပ်လှုပ်ဘဲဘဲသွားသွားတတိဆိုတာတော့မမေ့နဲ့နော်လို့ပြောပြီးဆုံးပါတယ်ဒီလိုနဲ့တနေ့တော့ဖခင်ကြီးဟာအဆရှာသွားရင်ပျောက်ဆုံးသွားခဲ့တယ်။ဒါကိုစိတ်ပူလွန်းလို့ကျမကြီးကလည်းငါသားတွင်းထဲမှာပဲနေနော်။အမေပြန်မလာမချင်းအပြေမထွက်နဲ့လို့မှာပြီးကျွတ်ဖခင်ကြီးကိုသွားရှာတာပေါ့။အဲ့ဒီအချိန်မှာပဲအသင်ဆောင်နေတဲ့မွေကြီးရဲ့ဖမ်းယူမျိုးချခြင်းကိုခံလိုက်ရတယ်။မိခင်ဖြစ်သူရဲ့အော်တန်ကိုကြားတော့ကျွတ်ကလေးလည်းအပြင်ကိုထွက်ကြည့်တဲ့အခါကြီးမားတဲ့မွေဆိုးကြီးတစ်ကောင်ဟာသူ့ရဲ့မိခင်ကိုဗစက်သေးထည့်ပြီးမျိုးချနေတာကိုတွေ့လိုက်ရတယ်။အင်မတန်လည်းစိတ်မကောင်းဖြစ်သွားပြီးမွေကြီးကိုဘာမှလုပ်မရတဲ့အတွက်တွင်ထဲကိုပဲပြန်ဝင်သွားရတာပေါ့။ကျွတ်ကလေးကဒီမွေဆိုးကြီးဟာငါ့ရဲ့အဖေကိုလည်းသူ့ပဲတတ်စားတာဖြစ်မှာပဲလို့တွေးပြီးမွေကြီးကိုဘလို့အနိုင်ရအောင်မွေကြီးသေးအောင်ဘလို့လုပ်ပြီးတက်ရမလဲလို့စဉ်းစားနေတော့တာပေါ့ကွယ်ဒီလိုနဲ့တနေ့တော့ကြွက်ကလေးဟာစဉ်းစားရင်အကြံဉာဏ်ရသွားတယ်ဒါကြောင့်တွင်းတစ်တွင်ကိုစတင်တူးခဲ့တယ်တွင်းကိုတူးပြီးမြေကြီးကျစ်စာခဲတွေကိုအပြေမထုတ်ပဲတွင်းရဲ့အတွင်းနှက်ခမ်းဘေးတွေမှာအဖို့အထစ်နဲ့ပုံပုံထားပြီးတူးလာလိုက်တာလက်ပံပင်ကြီးရဲ့အတွင်းမြစ်စုံနာတီရောက်ပြီးအပြင်ဘက်အထိတူးလိုက်တဲ့ကွယ်တူးလဲပြီးရောကြွက်ကလေးဟာအစာကိုအရင်ရှာအားရှိအောင်လို့စားတောက်ပြီးတရေးလောက်အိတ်လိုက်တယ်အိယာကနိုးလို့လမ်းဆက်နေတဲ့အနေထားရှိတော့မှပဲအပြင်ကိုထွက်ပြီးလက်ပံပင်ကြီးပေါ်မှာရှိတဲ့မွေဆိုးကြီးကိုဟဲ့မွေဆိုးကြီးရေငါဒီနေ့တော့မင်းအသားကိုစားရတော့မှဖြစ်မယ်ကွစားရမှလဲ
งาจีเนี่ยไหนมาเมนตัดดีชี้ยิ่งทักแค่เลี้ยกว่างาเนี่ยเมนเนี่ยชายาเอาเมนตากูงาดีนี่มาสายาเลยมาพิบูสากูสายามาพิบมากว่าลูออบีบอยู่เลยมวยจีก้าเลยจวดดีฮะงารู้เหรอสาวรีบากว่างารู้กูเซ็งข้อมูลนี่นี่ตาตาก้าวหนังมองมาจีเย่บูโซบีและแปมเป็นบอกาอเตนเซนลาลาบอดีโลเนี่ยจวดคลีก้าเลยตัวน้ากูพี่บีมวยจีกูทอดาทออังลูกพี่อะไรมวยจีก้าเลยทอดาตจีเนี่ยจวดคลีน้ากูไล่ลาโรตัวเนี่ยกูชอบกว่าลาบอมวยจีฮะจวดคลีกูเล่นฮะไล่ดอจวดคลีก้าเลยมวยจีเหยียบเสือเทกูจิสาเคเรียตัวไล่เนี่ยตัวตัวเราเลยยาวยอจวดคลีสูบบงทาร์เลยจิสาเคเรียมันยิ่งมันยาสูบบงทาร์ราจาขยี้มาเป่าเป้โคโลคูลูเน่มวยจีเอโกลงฮาเนี่ยนี่รอเลยทีโลมิวมวยจีตัวเมียโชเมียพี่นี่ลงมาเวจวักคลีฮาแต่แพ้ตัวว่ากูปีทว่าปีมวยจีวันนี้เลยตัวว่ากูเปลี่ยนอะไรเลยมวยจีเอขนาดกูฮาหน้าปงซากะตัวเนี่ยกูยาวนี่ปีเจ้าเนี่ยจะปงฮารออเปียมาแต่แรงจีพี่นี่ลาบอมวยจีฮาอาศัยปียองเมย์ตัวเนี่ยมาเนี่ยนี่รอช่วงตลอดขยี้มาตัวเมย์พี่นี่เกเรอะไรเฉยมาเว่ยเปียมาเจ้าเนี่ยตู้เย่ไปกูจักรลีกาตู้เย่ตัวทัดทันเน่มาเจ้าไม่ยอมกลายเป็นไรดาบอมวยจีฮะน่าจีลงลงออเวเม่ภาษาเทมารอจิสาเกเรพี่นี่ร่าจ้าบ้ามาลุลุไม่ยาเว่พี่นี่เกเรนอกจากนั้นมวยจีเล่เต็งเอเร่จักรลีเย่แต่เพียงเชิงกูแค่ไรยารอเลยมวยจีเอแค่นากูสิบแปดหนุ่มมาแม้จะเย็บปีจวักคลีเลยเอาไม่กว่าเอาบีลูอัตังกงเฮปีจวักจ่อไล่ตัวตระกูลกูเดซับปีมาการ์โรทอดาจีลูอัตัยเปียตายาเรสากลีเนเปียงหลังเงาสุเรปงมีลีเวพิบาริชโอ้ชิชิลงกาเปียงหลังเงาลีตะกังฮาตัวต่างบ่มาอไตซองนี่ตะเรเปลี่ยนลัวงะกะลีฮาอเปลี่ยนกะเลยเมียนตะโลตะชางะตุยแทปัญญาอสิ้นเมียนโลตะตีตะชาเรนีลีชีดาบ่เปลี่ยนลัวงะเยอไตฮาเลนีเจนซะเวเพียงออลาปาตีตะตีเรเปลี่ยนลัวงะกะลีฮาหน่วยกาละมามิวทุเปาะบาตวาลาชาปุยซาตอกลีชีเดไตอาซาวน่วยกาละยอกเดอคามารอตัวเย่ไตโกซ้นบีปูนวยเดดีตาโกตวาลีชีเดนวยบะจามาตัวเย่เนียดีตาฮางโกเปลี่ยนลาลีชีดาบออริโลเมียวตวาลีชีเดเปลี่ยนลวาลีฮาซาวน่วยกาลาตะคูยอกดอตัวเย่ไตโกซ้นบีปูนวยเดดีตาโกตวาตเดบีดอหนวยเปลี่ยนยอกลามาตัวเย่ดีตาโกเปลี่ยนลาดาบออริดอมาตู้เย่อไตฮ้องเน่มาสาเกยตะคาวินนี่รากูตี่ไลยาเดเปียนหลวาเลอไตนามานาบีสาเกลีโกดีมาเมษวยเอรีอไตฮาจုပ်อไตบะขะมยากะบาลุวินนี่ราเลลุแลมีไลเดสาเกลีกาเลอนาโกยอกลาเดเปียนหลวาโกซิซิจีบีณีบาอุ้มเมษวยเมษวยกะดีอไตกะซูยาอองดีได้มาไม่เปล่าเนี่ยดีบางวันเจอมาเราไม่มีรู้บ้างแล้วเปลี่ยนไปไหนจ้าบ่เปลี่ยนหลังงานก็เลยดีวันเจอมาไม่มีสูจูกะสาวหนุ่มไปยาวยังดีมาไม่ได้บุหนุ่มถอยเลยดีตามมาตัวนี้ละกูจูอไตกูจูเปลี่ยนลาแล้วต้องเปลี่ยนไปเปล่าเลยตัวสาวเกลี้ยก็เลยไม่ใช่อไตมาพาท้าวท้าสิ่งเลยสี่เรื่องนี้เนาะไม่สวยสมบูรณ์ตัวเลยพี่สิโก้เจ้าก้าหม่อมแม่ต้องเปลี่ยนละไม่สวยเนี่ยไม่ใช่หนอบุลีสี่สก้าสี่เรื่องไม่好啦แล้วนับไปเจ้าตรงเนี่ยประตูเป๋พยาเตะเตะสุดเลยเตะเลยตัวเย่กูตัวเบ้เลยอะไรลูกมิวอ่ะเจ้าเนี่ยเปลี่ยนเปลี่ยนเลยขามาโรเปลี่ยนหลังงานเลยอ่ะจอกเลยรอตาทรวดาบอตู้อ่ะตายเลยอ่ะติงแขยาเนี่ยเปลี่ยนตู้กูเลยงับยูกาเปียดโลอเปียวแข่งยาลาโกถ้าเนี่ยทอดาตจีเนี่ย
ขมยากะช่วยจ่าเป็นเปล่าอาชีพในแม่เสียยังเน่ลาเบียวมันนี่เน่กูอดใจตามมากูมาเศร้าตาลุตุระบาอดใจกูเบียงอปายสีบีจีจีเจเจเล่ามันนี่เน่ลุเปลี่ยนเบียวไล่เด้อไอรีรอซากะลีกาเล่สัสสที่มะคันต้องเปลี่ยนมีฮะจู่อดใจเศร้าตาตะลามาเศร้าตาตะลาลูเรกูตั้วเมจีซันมาจู่อดใจมาเศร้าบูเร่ทุ่งตันเป็ดตะอโมเมญเนเจจาตะคูมาไม่ရှိบูဘရင်နန်တော်ကနဲ့တောရွာဇနပ်ဘုတ်အထိလူမှန်သမျှကိုမေးကြည့်စမ်းပါကျုံမနေကျုံမရှိတဲ့အရက်ရှိကိုမရှိဘူးခမရအတိုက်ကိုသာဘသူမြင်ဘူးလို့လဲခမရအတိုက်ဆောင်နေတာကိုဘသူတွေ့ဘူးတလဲလို့ပြန်ပြောတာပေါ့ပြန်လွှားကလည်းဒေါသတကြီးနဲ့ဟေ့ခမရလိုမျိုးကျုပ်ကလူကြားသူကြားတဲ့မတန်တရားများတိုးဝင်နေတဲ့ကောင်မဟုတ်ဘူးကျုပ်အတိုက်ကိုတွေ့ချင်းရင်တော်ရဲသွားကြည့်တောင်ပေါ်ကိုသွားကြည့်တွေ့ရမယ်လို့ပြန်អော်တာပေါ့စာကလေးကလည်းအေးကျုပ်အတိုက်ကိုတွေ့ချင်းရင်ဟောဘရင်နန်တော်ကိုသွားကြည့်ဟိုတလောကပဲကျုပ်အဲ့ဒီပလင်နားမှာအတိုက်ဆောက်ခဲ့သေးတယ်ကျုပ်အတိုက်ဆောက်တဲ့ပစ္စည်းတွေထဲမှာမိဖုရားကြီးရဲ့ဝေယုံငွေကြီးစားနဲ့ဘရင်ကြီးရဲ့သပင်ဖြူနှစ်ပင်တောင်မှပါသေးတယ်ခမည်းထက်အများကြီးအစင်မြင်တယ်လို့ပြောတာပေါ့ပြန်လွားငှက်ကလည်းဒါဖြစ်ရင်အဲ့ဒီအတိုက်မှမနေပဲဘာလို့ဒီရောက်လာတာလဲလို့မေးလိုက်တယ်စာကလေးကလည်းမင်းစီတယောက်ကကျုပ်အတိုက်ကိုဆွဲချပြီးမီးပုံနဲ့ပစ်ချလိုက်လို့ဗျာလို့ဖြေတော့ပြန်လွားကချက်ချင်းပဲအကွက်မြင်သွားပြီးဒါဆိုခမည်းစကားကရှင်းနေတာပဲအတိုက်မရှိတော့တာနဲ့ကျုပ်ရဲ့အတိုက်ကိုမောင်မိုင်စည်းတာပဲလို့ဆက်ပြောလိုက်တာပေါ့ထိုအခါမှာတော့စာကလေးဟာအတိုက်နှကန်းပေါ်မှာဆွေဆွေခုံရင်ခမည်းအတိုက်ကိုမောင်ပိုင်စည်းတာမဟုတ်ဘူးပြစ်ပယ်ထားတဲ့အတိုက်တစ်ခုကိုယာယီဝင်ရောက်နေထိုင်တာဒီအတိုက်ကရောဘလောက်စုပ်ပြတ်တတ်နေလဲကျုပ်ဘလောက်ပြုတ်ပြင်ခဲ့ရသလဲပစ္စည်းမလိုက်နိုင်လို့ကျုပ်ရဲ့တောင်းပန်းနှစ်ချောင်းသုံးချောင်းမှာထိုးထည့်ပြီးတော့ပြင်ထားရတာလို့ပြောလိုက်တာပေါ့ပြန်လွားငှက်ကလည်းအနားကတပင်ပေါ်နားရင်လက်သေးလက်မောင်းတန်းပြီးခမည်းကခမည်းကျမ်းမာရေးမပြေဆုံးလို့ကျွတ်သွားတဲ့အမွှေးအတောင်တွေကိုအလွယ်တကူသုံးပြီးဖားထီးထားတာလောက်ကိုပြောမနေပါနဲ့အဲ့ဒီမှာမသုံးရင်လဲခမည်းရဲ့အမွှေးအတောင်ဟာအမိုက်သက်သက်ပဲလို့ပြောလိုက်တာပေါ့စာကလေးလည်းဒေါသထွက်သွားပြီးပြန်လွားငှက်ကိုထိုးစိတ်တော့မလို့နဲ့ဘာကျုပ်ရဲ့အသွေးသားကထပ်ပေါ်လာရတဲ့ဒီအမွှေးအတောင်တွေကိုခမည်းကအမိုက်လို့ပြောတယ်ဟုတ်လားအရာရာတိုင်းဟာအချိန်တန်ရင်ဆုံးပါရတာပဲပန်းတွေဟာတီးချိန်တန်တီးပွင့်ချိန်တန်ပွင့်ကြွေချိန်တန်ကြွေရတာပဲဒီအမွှေးအတောင်ကလည်းသူ့အချိန်တန်လို့သူ့ပြုတ်ကြရတာပဲဒါပေမဲ့အမိုက်မဟုတ်ပါဘူးလို့ပြောလိုက်တာပေါ့ပြန်လွားငှက်ကလည်းဆက်ဆက်ထိမခံခမည်းကအပြောသာကြီးရဲ့သူများအတိုက်ကိုတော့မစွန့်နိုင်ဘူးခမည်းမှာတကယ်အစွမ်းအစရှိရင်အဲ့ဒီအမွှေးအတောင်တွေနဲ့ဖာထေးပြီးနေစရာမလိုပါဘူးကိုဟာကိုအတိုက်တစ်ခုခုစောက်ပါလားလို့ပြောလိုက်တာပေါ့ပြန်လွှားကအဒီလိုမျိုးထိတ်ငေါ်တဲ့စကားမှာဇာကလေးငန်းလေအတိုက်တွေကသူ့ရဲ့ပစ္စည်းတွေကိုပြန်ဆွဲထုတ်ပြပြီးအေးဒါဆိုရင်လည်းပြရတာပေါ့ခမည်းအတိုက်ကိုဖာထေးထားတဲ့ဒီအမွှေးသုံးချောင်းကကျုပ်ဟာဒီမြဝါပင်ကလည်းကျုပ်ဟာပဲဒီကောက်ရိုးသုံးမြင်ကကျုပ်ဟာဒီအဝဲစုပ်ကကျုပ်ရှာလာတဲ့ဟာပြောပြောဆိုဆိုနဲ့ဖြက်ဖြက်ဖြက်ဆိုပြီးသူ့ရဲ့ပစ္စည်းတွေကိုဆွဲထုတ်လိုက်ပြတာပေါ့ပြန်လွားငှက်ရဲ့အတိုက်ဟောင်းဟာလည်းရိုင်းနေနေနဲ့ပြန်ဖြစ်ပေါ်လာခဲ့တယ်ပြီးတော့စာကလေးကကဲခမည်းအတိုက်ကိုကျုပ်တွေ့တော့ဒီပုံစံပဲနေလို့တော့မရဘူးဒါကိုခမည်းလိုချင်သေးသလားရော့ယူလို့ဆိုပြီးဒေါသတကြီးနဲ့အတိုက်ကိုထကန်လိုက်ပါတော့တယ်အဲ့ဒီအခါမှာတော့အတိုက်လည်းအောက်ကိုကျပြီးတစားစီပြက်စီးသွားရတာပေါ့ပြန်လွားငှက်ကတော့သူ့ရဲ့အတိုက်ပြက်ကိုတစ်ချက်ကြည့်ပြီးစာကလေးကအမွှေးသုံးချောင်းမြက်ဝါပင်ကောက်ရိုးသုံးမြင်နဲ့အဝဲစုပ်တစားကိုဆွဲထားတာကိုကြည့်ရင်အေးအေးစီစီနဲ့ခမည်းကဒေါသရှိထားတာကို
ขมยามาเพียบเลยจะบ้ามาไม่ได้ไหนบุกูรอขมยากะสกาจีเรียบีบังวิมีเจโนจะได้ไม่ชีตโลเบขมยาเลยได้ไม่ชีพี่ตัวยาราบอลูบีบีทั่วตัวเดรสากลีฮาเลยอดีรอมาน้องนายบีตัวบ้าตาตัวได้เดือดสาวปีนยาโรราบอมาลูอาเบเน่เป็นแม่ยังไงสายยาโรราบอกว่าปมยิงลีการอที่นี่มาเบปีสองตัวบาปิเช่น่าเสียบใจเลยบริเตมยาอาลูมิงลาชิตอนนี้ยังมีกูไปใส่ในจ้าบาปิเช่